ເລີ່ມສຸກແລ້ວ. ນີ້ເປັນປອດເນາະ ອັນນີ້. ສະບາຍດີເດີພີ່ນ້ອງ, ມື້ນີ້ຂ້າພະເຈົ້າມາໃສ່ກັບດັກ ອັນນ່າ ອີເຫັນກິນໂປ່ງ ໂປ່ງທຽນເນາະ. ໂປ່ງທຽນໂຕນີ້ຂ້າພະເຈົ້າໃສ່ໄດ້ປະມານເກືອບເດືອນແລ້ວ. ມື້ວານນີ້ຂ້າພະເຈົ້າມາເບິ່ງເນາະ ມັນກໍກິນແລ້ວເນາະ, ເປັນໂປ່ງ ອັນນ່າ ໂປ່ງທຽນທີ່ຂ້າພະເຈົ້າເຮັດໄວ້ພີ່ນ້ອງ. ເຮົາຊິໄປເບິ່ງຢູ່ຂ້າງຫຼັງນີ້, ເຮົາຊິໄປໃສ່ກັບດັກເນາະ. ໄປທາງນີ້ໄປ. ນີ້ ມັນຫາກະມາກິນຕອນເຊົ້ານີ້ເນາະພີ່ນ້ອງ. ເຮົາສັງເກດເບິ່ງຈະມີຮອຍຄື້ນເຍີະໆແລ້ວພີ່ນ້ອງ. ເຮົາສັງເກດເບິ່ງເນາະ ມັນຈະມີຮອຍຄື້ນ ຮອຍໂຕນີ້ ຖືວ່າມັນມາກິນແລ້ວພີ່ນ້ອງ. ເປັນອີເຫັນເນາະ ນີ້ ມັນຍັງມາກິນໃໝ່ໆຕອນເຊົ້ານີ້. ຖືວ່າມັນກິນແລ້ວ. ຕອນຂ້າພະເຈົ້າໃສ່ນີ້ນ້ຳເຕັມເນາະ, ດຽວນີ້ນ້ຳກໍເລີ່ມໝົດແລ້ວ. ເຮົາຊິໃສ່ນະ ໃສ່ກັບດັກໃສ່ເນາະ. ຂ້າພະເຈົ້າໃສ່ກັບດັກໃສ່ໝົດນີ້, ເຮົາຊິເອົາບ່ວງມາໃສ່ໝົດນີ້ແລ້ວ ເວລາມັນມາກິນແລ້ວມັນຈຶ່ງລັດຄໍເນາະ, ເຮັດເປັນບ່ວງເນາະ ເປັນບ່ວງເອົາ. ມີຄົນມາຕັດໄມ້ ມີຄົນມາຕັດໄມ້ຢູ່ພຸ້ນເນາະ. ດຽວເຮົານັ່ງແປັບໜຶ່ງ ຢ້ານດຽວເຮົາໃສ່ແລ້ວມັນເຫັນແລ້ວມັນຈະມາເອົາ. ຕັດໂຕນີ້ ໄມ້ໂຕນີ້ມາ. ປະມານນີ້ເນາະ ເພາະວ່າປົງທຽນນີ້ມັນເປັນເກືອພີ່ນ້ອງ ແລ້ວເວລາອີເຫັນມາກິນ ມັນຈະມັກກິນເນາະ ຖ້າວ່າເຮົາເອົາໃບໄມ້ນີ້ປົກໃສ່ແລ້ວ ມັນຈະມາດຶງໂຕນີ້ ດຶງໂຕນີ້ແລ້ວ ກັບດັກຂອງເຮົາຈະລັ່ນພີ່ນ້ອງ. ແຕ່ກໍຕ້ອງເອົາ ບໍ່ໄດ້ ເຮົາເອົາດິນມາປົກໃສ່ ໝົດໃສ່ໂຕນີ້. ຕ້ອງເອົາໃບໄມ້ມາປົກໃສ່ ເພື່ອບໍ່ໃຫ້ມັນເຫັນເນາະ. ໃສ່ປະມານນີ້. ເວລາມາຂຶ້ນ ມັນຈະຂຶ້ນໂຕນີ້ມາ ຂຶ້ນໂຕນີ້ມາ ອັນນີ້ ແລ້ວເວລາມັນກິນ ມັນຈະເຈາະຫົວໄປໃສ່ບ່ອນນີ້ ເຈາະຫົວໃສ່ບ່ອນນີ້ ແລ້ວຈະລັ່ນຄໍພີ່ນ້ອງ. ໂຕນີ້ນີ້ມັນໃສ່ ຖ້າວ່າຖືກຕີນຖືກມືນີ້ ມັນຈະກັດໂຕນີ້ຂາດເນາະ ແຕ່ຖ້າວ່າຖືກຄໍນີ້ ໂຕນີ້ມັນຈະກັດບໍ່ໄດ້ເນາະ. ໄປ ເຮົາຊິຂຶ້ນໄປເບິ່ງກ່ອນແປັບໜຶ່ງ ປະມານມື້ອື່ນເຊົ້າຊິມາຍາມເນາະ. ສຸດຍອດເລີຍ. ມື້ນີ້ 10 ໂມງເຄິ່ງເນາະ ເຮົາຊິໄປຍາມອັນນ່າ ກັບດັກເຮົາເນາະ ທີ່ເຮົາໃສ່ມື້ວານນີ້. ກ່ອນຊິມາເຖິງຈຸດນີ້ພີ່ນ້ອງ ໃຊ້ເວລາ 30 ປາຍນາທີເນາະ. ໂອ້ ມີນົກກິນໝາກຄອນເນາະ. ໂອ້ ພີ່ນ້ອງ ດັບແລ້ວ. ໂອ້ ໄດ້ແລ້ວ ໄດ້ແລ້ວ. ປາ ຕາຍແລ້ວ ຫຼືຍັງບໍ່ຕາຍພີ່ນ້ອງ? ໂອ້ ຕາຍແລ້ວ ມັນດົນແລ້ວເນາະ. ຕອນເຊົ້າດຽວນີ້ກໍ 11 ໂມງ ມັນຕາຍແລ້ວ. ໂອ້ ຕາຍແລ້ວ. ໂຄດໃຫຍ່ ຄັນດຽວນີ້ມາຫັກເລີຍ ແຕ່ພໍດີມັນມາກ່ຽວອັນນ່າ ຕົ້ນໄມ້ໂຕນີ້. ປາ ໂຕນີ້ມັນຫັກເລີຍ ຄານໂຕນີ້ມັນຫັກ. ເຂົາເຈົ້າຈະບໍ່ກັດໄຖເຕັມ. ປາ ນີ້ ໂອ້ ເກີດບໍ່ໄດ້ ມັນກັດໂຕນີ້ເນາະ ກັດໄມ້ໂຕນີ້ ແຕ່ມັນກັດບໍ່ຖືກນະ ສາຍໂຕນີ້. ຖ້າມັນກັດຖືກສາຍໂຕນີ້ ມັນກໍໄປລະ ແຕ່ມັນກັດບໍ່ຖືກນະ ມັນກັດແຕ່ອັນນ່າ ໄມ້ໂຕນີ້. ພື້ນທີ່ຖືກເນາະ ມັນຈະເລະໝົດເລີຍ ສຸດຍອດເລີຍ. ໄປ ເຮົາຊິເອົາໄປເຜົາຢູ່ອັນນ່າ ຂ້າງບົນເນາະ ໄປເຜົາແລ້ວກໍເຮົາຊິເອົາເມືອບ້ານເນາະ. ບາງທີມັນຍັງມີສອງສາມໂຕກິນເນາະ ແຕ່ເອົາໂຕດຽວກໍພໍລະ. ອັນນີ້ປ່ອຍໃຫ້ມັນກິນໄປ. ບໍ່ຕ້ອງເອົາຫຼາຍ ເອົາໂຕດຽວກໍພໍແລ້ວ. ນີ້ຫັກເລີຍ. ຊິໄປເຜົາ. ອັນນີ້ເປັນຮູໜູຫວາຍເນາະ ເປັນຮູໜູຫວາຍ. ໜູຫວາຍນີ້ມັນຢູ່ນີ້ ມັນຈະຢູ່ຄ້າຍໆຄືໜູພຸກເນາະ. ອັນນີ້ເປັນຮູຂອງມັນ. ມັນຈະຢູ່ຄ້າຍໆຄືໜູພຸກເນາະ ແຕ່ຢູ່ປ່າແບບນີ້ຈະເປັນໜູຫວາຍ. ຖ້າວ່າເປັນກ້ອນຫີນນີ້ ມັນຈະຢູ່ໂພງໄມ້ ຫຼືວ່າໂພງກ້ອນຫີນເນາະ, ແຕ່ຖ້າວ່າບໍ່ມີແລ້ວ ມັນຈະຢູ່ພື້ນດິນແບບນີ້. ເຂົາເຈົ້າຊິກໍ່ໄຟໃສ່ບ່ອນນີ້ ບ່ອນນີ້ມັນຈະມີຟືນຫຼາຍເນາະ, ບ່ອນນີ້ຈະມີຟືນ ແລ້ວເຂົາເຈົ້າຂຸດອັນນະ. ອັນນີ້ຈະເປັນໄມ້ດູ່ເນາະ. ເຂົາເຈົ້າຊິຂຸດລາດນີ້ ເຮົາກໍ່ໄຟໃສ່ບ່ອນນີ້ ເຮົາກໍ່ໄຟ ເຮົາຊິ ເພາະວ່າແຖວນີ້ມີໄຟຫຼາຍ ມີຟືນເນາະ. ກໍ່ໂຕນີ້ແລ້ວກໍກິນເຂົ້າ ແລ້ວກໍຊິໄປທາງນີ້ໄປ ແລ້ວກໍຊິເມືອບ້ານ. ເລີ່ມສຸກແລ້ວ ກິນຕັບເນາະ. ຊ່ວງນີ້ມັນໂຕອ້ວນໆເນາະ ນ້ຳມັນເຍີະຊ່ວງນີ້ ອາກາດໜາວເດ້ ອາກາດໜາວ ແລ້ວກໍບໍ່ວ່າອີ່ເຫັນເນາະ ຫຼືວ່າເປັນນົກນ້ອຍ ນົກແມງກໍອ້ວນໝົດ. ຂະໜາດນາຍພັນໄຊຍາຍັງອ້ວນເລີຍ. ສຸກແລ້ວພີ່ນ້ອງເອີຍ ສຸດຍອດເລີຍ. ໂຕນີ້ນ້ຳມັນ ອັນນີ້ເປັນປອດນະ ອັນນີ້. ຊ່ວງນີ້ມັນຈະມັນເນາະ. ອັນນີ້ເປັນໄຕ ໄຕຂອງອີ່ເຫັນນະ. ຫຼືວ່າພາສາລາວນີ້ເອີ້ນວ່າໝາກໄຂ່ຫຼັງ ພາສາໄທວ່າໄຕ. ອັນນີ້ເປັນຕັບ ອັນນີ້ ຕັບຂອງອີເຫັນໂຕນີ້ມັນຈະມີລົດຊາດຫວານເນາະພີ່ນ້ອງ. ໂອ້ຍ ໂອ້. ດຽວນີ້ເບິ່ງຂ່າວນີ້ ຫາດໃຫຍ່ປະເທດໄທເນາະ ນ້ຳຖ້ວມໝົດ. ເວລາຜູ້ທີ່ໂດນນ້ຳຖ້ວມ ຫຼືວ່າອາກາດໜາວໆເນາະ ຢ່າງແລກກໍຄືຖົງຢາງພີ່ນ້ອງ ເຮົາກໍຕ້ອງກຽມຖົງຢາງໄປ. ເວລາກາງຄືນ ຫຼືວ່າເວລາຖືກຝົນ ມັນຈະໜາວເນາະ ເສື້ອຜ້ານະ ຜ້າໃບມັນຊ່ວຍອະໄລໄມ່ໄດ້ເລີຍ. ຢ່າງທີ່ຈະທຳໃຫ້ຮ່າງກາຍອົບອຸ່ນ ກໍຕ້ອງໃຊ້ອັນນ່າ ຖົງຢາງເນາະ ຖົງຢາງໂຕໃຫຍ່ໆ ແລ້ວກໍສຸດຍອດລະ. ອັນນີ້ເປັນບີ ມັນຈະຂົມ ມັນຈະມີບີແລ້ວກໍຈະຂົມ. ສຸດຍອດນະ ກິນບີສຸດຍອດ.